ཇུ་ལེ། ཏེ་ནེ་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་པའི་ནང་ནེ་ཏེ་ནེ་ས་བཅད་དང་པོ་ལ་བདུན་ཡོད་དེ་ནོག། བདུན་པའི་ནང་ནེ་དང་པོ་ཕྱག་འཚལ་བའི་ཡན་ལག་ཞུ་ཚར་རེ་ནོག། ཏེ་ནེ་མཆོད་པ་ཕུལ་བའི་ཡན་ལག་ག་ཏེ་ནེ་བླ་ན་ཡོད་པའི་མཆོད་པ་དང་བླ་ན་མེད་པའི་མཆོད་པ་གཉིས་ཡོད་དེ་ནོག། བླ་ན་ཡོད་པའི་མཆོད་པ་ལ་ཏེ་ནེ་ཤོ་ལོ་ཀ་གཉིས་ཡོད་དེ་ནོག། ཏེ་ནེ་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་ལྔ་པ། མེ་ཏོག་དམ་པ་ཕྲེང་བ་དམ་པ་དང་། སིལ་སྙན་རྣམས་དང་བྱུག་པ་གདུགས་མཆོག་དང་། མར་མེ་མཆོག་དང་བདུག་སྤོས་དམ་པ་ཡིས། རྒྱལ་བ་དེ་དག་ལ་ནི་མཆོད་པར་བགྱི། ཏེ་ནེ་ཤོ་ལོ་ཀ་དྲུག་པ་བོ། ན་བཟའ་དམ་པ་རྣམས་དང་དྲི་མཆོག་དང་། ཕྱེ་མ་ཕུར་མ་རི་རབ་མཉམ་པ་དང་། བཀོད་པ་ཁྱད་པར་འཕགས་པའི་མཆོག་ཀུན་གྱིས། རྒྱལ་བ་དེ་དག་ལ་ཡང་མཆོད་པར་བགྱི། ད་ཏེ་ཤོ་ལོ་ཀ་གཉིས་པོ་ཏེ་ནེ་བླ་ན་ཡོད་པའི་མཆོད་པ་ནོག། ཏེ་ནེ་བླ་ན་ཡོད་པ་ཞུ་ན་ད་རུང་མཆོད་པ་ཕུལ་ཆ་ལ་ད་རུང་ཏེའི་ལྟག་ག་ད་རུང་ཏེ་ནེ་ཁྱད་པར་དུ་འཕགས་པའི་མཆོད་པ་ཕུལ་ཆ་མང་པོ་ཡོད་དེ་ནོག། ཏེ་ཕིའ་ཏེ་ནེ་ཏེའུ་བླ་ན་ཡོད་པའི་མཆོད་པ། ད་ཨིའུ་མཆོད་པ་ཚང་མའི་ནང་ན་མཐར་ཐུག་པ་མེན་ནོག། ད་རུང་ཏེའི་ལྟག་ག་མཆོད་པ་ཕུལ་ཆ་ད་རུང་མང་པོ་ཡོད་དེ་ནོག། ང་ཏི་སོ་སོ་སྐྱེ་བོའི་བློས་ཏེ་ནེ་ཅོ་མི་ཐུབ་ཁན་ནི་མཆོད་པ་མང་པོ་ཡོད་དེ་ནོག། ཏེ་ཕིའ་ཏེ་ནེ་ཨིའུ་ང་ཏང་བླ་ན་ཡོད་པའི་མཆོད་པ་ཞུ་ཟེར་ནོག། ཏེ་ནེ་མེ་ཏོག་དམ་པ་ཕྲེང་བ་དམ་པ་དང་ཞུ་ན་ཏེ་ནེ་མེ་ཏོག་ལ་སོགས་པ་ཏེ་ནེ་བཟོ་ལྟ་དང་དབྱིབས་བདེ་མོ་ཡོད་པ། དམ་པ་ཞུ་ན་བཟོ་ལྟ་དང་དབྱིབས་བདེ་མོ་ཡོད་པ། ཏེ་ན་ཙོགས་ལ་ཕྲེང་བ། ཏེ་ནེ་མེ་ཏོག་གི་ཕྲེང་བ། ཏེ་ནེ་སིལ་སྙན། སིལ་སྙན་པོ་རྣམས་དང་ཏེ་ནེ་བྱུག་པ། ཏེ་ནེ་སྐུ་བ་བྱུག་ཅེས། སྐུ་ཅེས། ཏེ་ནེ་གདུགས། ཏེ་ནེ་གདུགས་མཆོག་ཏུ་གྱུར་པ་དང་། ཏེ་ནེ་མར་མེ་མཆོག་ཏུ་གྱུར་པ་དང་། ཏེ་ནེ་བདུག་སྤོས་མཆོག་ཏུ་གྱུར་པ། ཏེ་ནེ་དམ་པ་ཡིས། རྒྱལ་བ་དེ་དག་ལ་ནི་མཆོད་པར་བགྱི། ཏེ་ནེ་གོང་དུ་ང་ཏང་ནམ་མཁའ་གར་ཁྱབ་ཀྱི་སངས་རྒྱས་སྒོམ་ཞུ་ཁན་ནི་སངས་རྒྱས་ཚང་མ་མཆོད་པ་ཕུལ་ལེ། ཏེ་ནེ་ན་བཟའ་དམ་པ་རྣམས་དང་དྲི་མཆོག་དང་། ཏེ་ནེ་ན་བཟའ། ཏེ་ནེ་བཀོད་པ་ཁྱད་པར་དུ་འཕགས་པའི་ན་བཟའ། ཏེ་ནེ་དབྱིབས་དང་ཏེ་ནེ་ཁ་དོག་རྒྱལ་ལ་ཁན་ནི་ན་བཟའ། ན་བཟའ་དམ་པ་རྣམས་དང་། ཏེ་ནེ་དྲི་མཆོག་དང་། ཏེ་ནེ་དྲི་མཆོག་ང་ཏང་ཏེ་ནེ་སྤོས་སི་ཆུ་ལ་སོགས་པ། ཏེ་ནེ་དྲི་མཆོག་དང་། ཏེ་ནེ་ཕྱེ་མ་ཕུར་མ། ཕྱེ་མ་ཕུར་མ་ཞུ་ཁན་པོ་ཏེ་ནེ་ང་ཏང་ཙན་དན་ལ་སོགས་པའི་ཤིང་ཏེ་ནེ་འཐག་སེ་ཕེ་ཙོགས་ཅོས་སེ་ཏེ་ནེ་ཏེ་ན་རས་ཀྱི་གི་ན་རྒྱངས་སེ་དུམ་བུ་དུམ་བུ་ཅོས་སེ་ཏེ་ཚང་མ། ཡང་ན་སྤོས་ཚང་མ་ཏེ་ནེ་ཤུ་གུའི་ནང་དུམ། ཤུ་གུའི་ནང་ཏེ་ནེ་དུམ་བུ་དུམ་བུ་ཅོས་སེ་དུམ་ཅོ་ཁན་ཏེ་ཚང་མ་མགོ་ན་བྲིས་ནོག། ཕྱེ་མ་ཕུར་མ། ཏེ་ནེ་རི་རབ་དང་མཉམ་པ་ཕུལ་ལེ། ཏེ་ནེ་བཀོད་པ་ཁྱད་པར་འཕགས་པའི་མཆོག་ཀུན་གྱིས། ཏེ་ནེ་བཀོད་པ་ཁྱད་པར་དུ་འཕགས་པ། ཏེ་ནེ་བཟོ་ལྟ་རྒྱལ་ལ་ཁན། ཏེ་ནེ་ཁ་དོག་རྒྱལ་ལ་ཁན། ཏེ་ནེ་ཚང་མའི་ནང་ནེ་མཆོག་ཏུ་གྱུར་པ། ཏེ་རྒྱལ་ལ་ཀུན་གྱིས། ཏེ་ནེ་རྒྱལ་བ་སངས་རྒྱས་བཅོམ་ལྡན་འདས་དེ་དག་ལ་ཏེ་ནེ་མཆོད་པ་ཕུལ་ལེ། ད་འི་མཆོད་པའི་ནང་མང་པོ་ཡོད་དེ་ནོག། མེ་ཏོག་ཕྲེང་བ། ཏེ་ནེ་སིལ་སྙན་ལ་སོགས་པ་དག་ས། ཕྱེ་མ་ཕུར་མ་ལ་སོགས་པ་ཏེ་ཚང་མ་ཡང་ཏེ་ནེ་མང་པོ་གྲངས་ཀ་མང་པོ། ཏེ་ནེ་ཏེ་ནང་ཏེ་ཚང་མ་ཡང་སྤུས་དག་པ། ཏེ་ནེ་ཁ་དོག་རྒྱལ་ལ་དབྱིབས་རྒྱལ་ལ་ཚང་མའི་ནང་ན་རྒྱལ་ཤོས་པོ་ཏེ་ནེ་སངས་རྒྱས་བཅོམ་ལྡན་འདས་ཚང་མ་ཡང་མཆོད་པ་ཕུལ་ལེ།